আজি ମୁଁ ଆପଣଙ୍କୁ ସାର୍ କହିବିନି, ମଞ୍ଚ ଉପରେ ମୁଁ ଆପଣଙ୍କୁ ଦୀପ୍ତ ହିଁ କହିବି। ଯେହେତୁ ମୁଁ ତୋର ସ୍ୱାମୀ, ପୂର୍ବତର ସ୍ୱାମୀ, ଆଚ୍ଛା ସବୁ କିଛି କହିପାରିବ। ଭାଇ, ଯଦି ଏ ଭିଡିଓ କିଏ ଭାଇରାଲ କରିଦେଲେ ତାହେଲେ ସମସ୍ତଙ୍କ ପାଇଁ ଡାନିଙ୍କର ଗୋଟେ ସ୍ୱାମୀ ବି ଅଛି। ପ୍ରଥମ ସ୍ୱାମୀ କେବଳ ନାଟକର ସ୍ୱାମୀ ନୁହେଁ। ତାହେଲେ ଯେତେବେଳେ ମୁଁ ବାହା ହେବି, ମୋର ଯେ ସ୍ତ୍ରୀ ହେବେ, ତାହେଲେ ମୁଁ କହିବି ଦେଖ ତମ ସ୍ୱାମୀଙ୍କର ଗୋଟେ ସ୍ୱାମୀ ଅଛନ୍ତି। ଆଚ୍ଛା ଠିକ ଅଛି, ଯିବା ତାହେଲେ। ଆଚ୍ଛା ଯଦି ଆମ ମ୍ୟୁଜିକ ଭାଇ ଆମକୁ ଟିକେ ସପୋର୍ଟ କରିବ ତାହେଲେ ଆଉ ଟିକେ ଚାର ଚାନ୍ଦ ଲାଗିଯିବ ଡାଇଲଗରେ। ତ ମୁଁ ହଉଛି ସେଇ ଉଦ୍ଧତ ଉଗ୍ରଚଣ୍ଡୀ ମାଇକିନିଆ ନା କଣ, ଯେ ଗୋଟେ ଗାଁର ନିରୀହ ପୁରୁଷକୁ ଫସେଇକି ବାହା ହେଇଯାଇଛି, ରୂପରଙ୍ଗ ଦେଖିକି ବାହା ହେଇଯାଇଛି। ଆଚ୍ଛା ନା ମୁଁ ଯିବିନି, ମୁଁ ଆପଣଙ୍କ ପାଖରେ ଅଛି। 5 ବର୍ଷ ହେଇଗଲାଣି କୁଆଡେ ଯାଇଛି ଅଛି, ଫେରିକି ଆସିଲି ନା ପୁଣି ଆପଣଙ୍କ ପାଖକୁ। ଆଚ୍ଛା ଠିକ ଅଛି, ଯିବା। मत तुम्हें कोठी नहीं आसुदी तो ये गां ये गोबर ये माटी छटा कांथ मते सब पसंद नय तमे भलो भाबे जानजो बिना एते मो सोई पारेनी तुम साहस केमती हला मोहन रो छुआणी ए गोबर ओटे घरे भीतर पुरीबे पई एतो भूली जाइछो तो बापा की बोली गोटे जिंस मने रखो जदी ए घर भीतर मते नै तमे बाहर न रखिछो ताले मु तुमको संगे संगे एहु डिवोर्स देई तुमको त्याग करी एतु छाड़ी चली छी ये मांग दिया है, এইটা ମୋ ସତ ପୁରୁଷର ଲିଖାବତୀ। এই মাটিরে ମୋ ବାପା ଆସିଛି, ସମସ୍ତଙ୍କ ଅନ୍ତୁଳି ବିନା ଚଳିଥିଲା। ମୋ ବାପା ଲୋକରେ ଛଟପଟ ହେଇ ବିନ୍ଧା ବେଳେ ମତେ କହି ଯାଇଥିଲେ, এইটা ମୋ ସତ ପୁରୁଷର ଲିଖାବତୀରେ, এইটা ମୋ ସତ ପୁରୁଷର ଆକୁ କେବେ ଘରେ ବୋଲି ଏ ମାନିନି। ତୁମେ ମତେ କୁହ, ମୋ ସ୍ୱାମୀ ହେଲେ ମୋ ଜନ୍ମ ମାଟି, ଯୋଉଠି ମୋ କୁଡ଼ିଆ ଦେଇଥିଲା ମୋ ଜନ୍ମ ମାଟିକୁ ତୁମେ କିଛି କୁହନା ମାନିନି, କିଛି କୁହନା। बंद करो तुम्हारे बच्चे कथा ए जन्म माटी तमर हेतिबो ए घरे तम बापा मरतिबे ए घरे तमर पिला दिन मरतिबो मोर नुह भलो पाइथिले मो तमको ए भाबी जे मोर गुडे सुंदर फ्यूचर दिबो किंतु नु आज एते मूर्ख भले प्रमाणित होई ए घर भितरे पाद रखु रखु छी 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 ए हिमानी ए दुखिया सुख देइछि देई परिबो उपरा दुखिया चलो इच्छा तुम एक नहीं पारो तुम्हें को घर को जाई पारो अरे मो पैतृक माटी छाड़ी मु कुआरे जीविनी मानी कुआरे रुए ठीक अछि ताले मो एबे एई मुहूर्तरे विवाहर प्रथम दिन ही तुमको मो डिवोर्स दोछी।